መርሐባቡ ኒበል ንትሐደሩ፣ መርሐባቡ ኒበል ንትሐደሩ፣ ዒድነ መጽአ ግንሖ እበ ኼሩ። መርሐባቡ ኒበል ንትሐደሩ፣ መርሐባቡ ኒበል ንትሐደሩ፣ ዒድነ መጽአ ግንሖ እበ ኬሩ። ንትከበቱ። ለአሳሱ አወል፣ ያኒ ለአዳም ገይስ ወመጽእ ዲብ እለ አወል፣ ኩነመ ዐለው፣ ናረ ዐለው። ሐቆ እለ ሄነ እሊ ኩሉ አዳም እንደ ሐልፋ፣ ያኒ እሊ ቆም እሊ መጽአ። ዲብ እሊ ቆም መጽእ ዲብ ሀላ፣ ዲብ እሊ ዐድ ሰልፍ ለመጽአ ዜን ልበሎ። ወሐቆለ ዜን ሄኒ ጠቀር መጽአት፣ እብ ገዳይ መጽአት፣ ወእሊ ሰለስ ኑዕ ዲብ እንቱ። አክር ራብዓይ፣ ዐድ እብራሂም ወድ ሕሜደ ልበህሎ መጽአው። ወእሊ አርበዕ እሊ ምስል ነብር። እት ሐርሱ፣ ዲብ መናበረቱ፣ ብዕራይ ለአለቡ፣ እብ ብዕራይ ምን መለህዩ እንደ ነስአ፣ ለብዲቡ እግል አድሕድ እንደ ለዓውን፣ እብለ ሐቴ መሽክለት ምስል ነብር። አይዋ፣ ነ በረኒል፣ ነ ተርተረንጨዲል፣ ኩናመ እርግቲ። እነ ኩናማኻ ወአልዶኽመ፣ ያኒ፣ ኦክትራኹ ሱኑ እርግን ናን ይን ኦክትራኹ ይነኩን፣ አኼበ ገለ ይነኩን። ናውናን ኮም እሴኔክ፣ ዋልዶኽመ ኮም አኬኔክ፣ ጋቡኑ ኽር እርግኑ፣ ይንስቱኑ ኽር እርግኑ። በገኒ ሰበት እድግን እነ እትኮም ኒስታ። ውሕዳትና ውሕዳት አትማሳል ወረአው እግልዬ ኢኮን። ውሕዳታ ዲብ አሳስ ትሩድ ለትበኔት ተ። እሊ ገቢል ለኤማኑ ወአማኑ እብ ሰይፍ ወእብ ቀስብ ወዕምጽ ለአምነ እንዴ ኢገብእ፣ ክታቡ ቅዱስ እምነት እንዴ ረአ ለአምነ፣ ምድር ሰላም ወመስኩበት፣ እብ ፍትሕ ወዐድል ለንትነብር፣ እብ ሕሽመት አድሕድ ለተውብ ገቢል ክምሰልቱ፣ አንብየ እብ ሐያቶም እት ሀለው ለሸህደው እበ አማን ተ። ንትከበቱ ብዓዳት ወነባሪ፣ ንትከበቱ ብዓዳት ወነባሪ፣ ጽዋርነ አፍርንጂ ሶተል ወስናሪ፣ ልባስነ ሱፍ ቃሊ ወፍሬ ነፋሪ፣ እባ ፈረስ ኩሑል ወገመል ወድ ብሻሪ፣ እማ ተሕድ ሄድያ ጽብሕ ምድር። ወለ ዲን ለህሌ ወለ ለገአት ልግበእ ክልኦት ፉቱያም መሽረፈት ተትገስዮም ወክልኦት እቡያም እርደት ይትከፍዮም ልትበህል። ክልኦት ፉቱያም ሐቆ ገብአከ ለመሽረፈት ዲበ ተትገሴ። ከእብሊ ፍቲ እሊ ነብር። መንብረ እት ኮምሮ ማሻአላ ግርም ግን። ግርም ግን እት ኮምር መንብረ አከን ኒትግዲት የነ ክድመት አከን የነ ንብረት አከን ሐባርት ሰላምን። ከደም ነክዲ መንደርት ነክዲ፣ ግን ነብረኒ። ኒደንቢ፣ ምስግድ ነኹ ገበር ንኹን፣ ቤክስታይ ነኹ ገበር ንኹን። ነብኔኸ ግርምት መንደርት ነኩን። ቀዳማዩ አካንኸ፣ ቀዳማይ አካን እነ ገዓዘው ገሌ ደውድ ጃቦኽኒ። ምስግድ እንገ ድጌ፣ ወር ቤክስታን እንገ ድጌ፣ ገዓዘን ይስቶ። ይስቶ ሰናኻ ይነ እክል ትክየው እርግኑኽ፣ በህሊል እርግኑኽ፣ ነትት ፈርኖ፣ ሐሊመንተል ከንቲበ ገብረስላሴ የናኹሊ እንትኖ ይን ምስግድ ሻኽንኹን ሲሲነ፣ ወረቀት ናኹ ፈረሚስኖ እንትኖ፣ እንትኖ ኡናር ጨበስኒ እሊ፣ ይነ ብሊነ፣ ይነ እስላመ አኽኖ ናኹርክ ኡናሪትል ምስግዲን አኹተከልኖ። ምስግዲን አኹተከልኖ፣ ፈርኑ፣ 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 ግጅ ንኹን፣ ግጅ ንወሰነኻ፣ ኮዶ ቃልድኹም ያነ ሐዲስት ገዓዝ እንቶ። ገዓዝ ንኹን፣ ነትድ ያኒ ሕግ መንግስቲ ርኽዶ፣ ውርግሌሲ ገዓዝ ንኹን። ገዓዝ ነረብቶ፣ ሽዕብ፣ ገዓዝ ነእርግ ንኹን። ኒልድ ወንተር ንኹን፣ ወንተር ንወሰነ ቤተ መቅደስ እግዶ ረእስ ኒኹን ይነ ክርስትያን። ይነ እስላመ ዲ፣ ይነ ክስታነ ዲ አኽኖኸ ላገሽ። ቃንሽረ ናቅሳ ሁልት፣ ክርንገ ናቅሳ ሁልት፣ ካነ ናቅሳ ሁልት፣ እስኔኸ ይነ ቤተ መቅደስ እስኒኹን። ግጅ ንኹን፣ ግጅ ንወሰነ ቃልድኹመ ኮደ ሐዲስት መሰረት ቤክስታኑኽ መሰረት ምስግዱኽ እስኒኹ። እነ መሰረት ቤክስታኑኽ ምስግዱኽ ዲት ላገሽ ሐባርት። እስላኒን እስላም ወግኒን ክስታን ወግን እንገት አኺሪ ርካብ ንካብ ካበነት ሊገና ምስ ግድብ ክስታን ዲት ላተከልኖ። ቅብል ቅብለና ርቋልድኖ እሎም ዋኒትነ ነትኸ ምስግድ ህምባው ነትኸ ቤክስታን ነሐነ ይነፊት ትልምባሁ። ንሰበትት ሰላም መንደርትነ ኩን ወዒድ አኽን፣ ፋጅኸ አኽን፣ ይነ ፋጅኸ ዲ ይነ ዒድ ዲት ልኩል ላገሽ ሕበር ስኔ። ዋልድኹም ያኒ ቆነ ኩን፣ ጅእነ ኩን፣ ላገሽ እርግነ ኩን፣ ይነ ግናይ ዲ ነብሀር ዲ፣ ፈርኔክ ዒድ መብሩክ ይነ እርግነ ኩን፣ ይነ ግናይ ዲ ነብሀር ዲ፣ ላገሽ እርግነ ኩንግር፣ ቆነ ኩንግር፣ ጅእነ ኩንግር። ይነ ኩል ኮደኒ ሰነ፣ ዋልድኹም ያኒ ፋጅኸ አኬክ ሺበ ኮዶ፣ እንተረነ ኩነ። እንትነ ዋልድኹም ፋጅኸ ክር ገዶኽ አኸኒ። ይኖ ገድ ፋጅኸ ይኽሉ ኮዶ ዋልድኹም ያኒ ላገሽ። ሐባርት እርግነ ኩን፣ ቆነ ኩንግር፣ ጅእነ ኩንግር። እሊ ሐሸሞት ናይ ዐድ እሊ ደያናት ሕነ ወልት ለካን ለህሌነ ዲብ በትኮም ዐረል ክልኤ ዲን ሀለነ። እሊ ክልኤ ዲን መዕናሃ ምስል ነብር፣ ምስል በለ ወሰቴ ወክል ሐረከቱ እበ ዲንመ ሌጠ እንዴ ገብእ እተ መናበረትነ ህዳይ ወዴነ ምን ገብእ። መሰለን አዜ እሎም ምስልነ ለህለው መሲሒን ወሕና እት ሐቴ ምዕል ኦሮ ህዳይ ናዮም ሀለው ክትገብእ ለምዕል እንቀይር ምነ። ወናይነ ሀለው ክትገብእ ህቶመ ቀይሮ። በስ እንገሜ ህዳይ ለተአሰር ዲብ ሀላ፣ እሊ ህዳይ የውነ ዐድ ፍላን ዐድ ምን ሀላ፣ እተ ጀማዐትነ ህዳይ እግል ኢለህለ ምዕል ለምዕል እላ ጻብጣም እግል ኢለሀሉ እምብል። ለእኖ ለዐፍሽነ ዎሮ ወሕሳብነ ሐቴ ወለሽቁልነ ዎሮ ቱ። ሰበት ገብአ እሊ ለህዳይነ ለእስሌማይ ወለክስቴናይ እት ሐቴ ምን ህዳይ ኢወድዩ። ሰበት ምስል ለመሳልሕነ ሐቴ ሰበት ገ። ዮም እትለ እነብር ዲበ ለህሌነ እዲነ፣ አዳም እብ ዲን ወቀባይል አድሕድ መጨረቱ ለሀለ ወክድ ወኢን ባጽሓም ህሌነ። ላኪን አስክ እለ ምን እሊ ሕማም እሊ እንደ ነጋ፣ አስክ እለ እብ ሕሽመቱ ነብር ለሀለ ገቢል ሀለ ምን ገብእ፣ ገቢል ኤረትርያ ሌጣ ቱ። ዲን ዔማት ሕሽመቱ ወክብረቱ እት ኢኮን፣ አሳስ ፍንቲት ለኢለዐልብ፣ ክም ሕወ ፈታይ እንደ ዐለበ፣ እብ ፍትሕት ካብር እት እንቱ ለነብር ገቢል እትለ እዲነ ስምም ምን ትትበህል፣ ዎሮ እሊ ገቢል ሌጣ ወትበህል ዐላ። ብዝሓም እብ ሕባራት እንደ በደው፣ ገርሀት ኩሉ ለሐርሰ ወገበይ ኩሉ ከይዳ እንደ ገብአው፣ ተጃርብ ጅንስ ጅንስ አድያን ጋብአም ህለው። ምጅተመዓት ኢበዱ ምንእነ። ግንሑ እሎም ነኣይሽ ልቦም ጸዕደ ሰሊም። ግንሑ እሎም ነኣይሽ ልቦም ጸዕደ ሰሊም። ሕሽመት ዲብለ ዕያሉ ማሻአላህ ወትባረከላህ። እተ ዕያሉ ምን ሰነ እምበልቱ እተ ግዋራሁ ወእተ ምስል ነብር ለህለ። ሕበርት ግን ይን ተጓዓዝና ኮይን ዒድ እንተረን፣ ፋጅኸ እንተረን፣ መስቀል እንተረን፣ በዓል ማርያም እንተረን ሊንገን ዒድ ልክ ናኾርክ ላት ጉዕዘይና ኩላት ግን መንፈሳናውነቲና ኩላት ግን ኒኾርክ ይና ትግዲ ይና ወዓብዲ ላት ግን ጉዕዘይና ኮይና እስላመ ዲነ ክስታነ ዲ ልክዕ ይን ማነ ግናቲ ትዋንትኑን ጉሲ ላት ወዓብ ንሰግነ ኩን ወረቢል ፋጅኸ ይኹይ ስተኾረትነ ኩን ኒል ወረድነ ናኾርክ ላ ዓይነት ሰረን ሰርነ ኩን ላ ዓይነት ግድለ ገደልስነ ኩን ናኾርከ ፋርሓን እርግን እርግን ህፉን ናንገር ልክዕ ኒሰነ ኮደ እንውርሸይነ ቁል ብዝያደ ደኮ ህምበኩ ዒድ እንተሩንጉሲ ላት ቋነኩ ላት ጀአነኩ እጅ በዓል ኪደ ፋጅኻ ኪደ ዒድ ዩኑንጉሲ ላት ጅልወነኩ ላት ቋነኩ ጀአነኩ ብዝያደ ይንቁል ተብዐ ህምበኩ ንከዩ ቆልዒነውት ፋርሓን ግን ይን ሐምደ ጃርጥ አኸኒ ይባየ። እሊ እት ለዐል ሀረስናሁ አርእስ እግል አትራዛቅ ወረአው እግልዬ እንዴ ኢገብእ፣ እግልነ ሐዲስ ምንመ ኢገብእ፣ ክም ዔማት ሰላምነ ወመስኩባትነ፣ ኤማንና፣ አማንና፣ ካላብነ ወሕሽመትነ እንዴ ገብአ፣ አስክ እላ ሕቃብ እንዴ ገብአ እግልነ፣ ምነ እግል እምብረነ ቃድር ለሀላ ሰዋብት ሀለዮት ገቢል ኤረትርያ ቱ። መዓየዲን መድሐር ዋልዴን ነስኦ እንዴ ልብሎ አሚን። አፉኩም ድርስሰ መጽዓንኩም ወድንሰ አፉኩም ድርስሰ መጽዓንኩም ወድንሰ ዕጨት ዳዕሮ ግቦ ኩሉ ለቀንጥሸ ሻከት ጽሪት ግቦ ኩሉ ለጀቅፈ መድሐር ዋልዴን ተለ አሚን ቱ በሊሰ። ዓዳት ወዐቡ ግርም እርጎ። ግርም እርጎ ፋጅኸ አኬክ ሺበ ቋልኹን ፋጅኸት ነት ወረበ ጫድቅ የነኽ እርጎኹን። ኒል ወረድሮ ነመንእሰይ ቋልኹመ ቁራቁር አኺኒን እንቃቅ አኺኒን። ባንፍ እርጎ ኩሉ፣ ሻመ እርጎ ኩሉ፣ ዓይጉት እርጎ ኩሉ። ኒል ገድም ወዐበ ኩር፣ እንቃረ ኩር። ከው ኸላስ ኒል ወዐቡ ኩር። ቋልኹመ ያኒ፣ እርጎ ኒል ትዔረኮ። እና ትዔሮ ኮደ ቋልዶኽመያኒ ና ንብረቲ ልግጅነ ኮደ ኩንን። ኩንን አኻሰነ ኮደነ መንእሰይ ነግናቲ ትንቃቅ ትቁርዱ ኮደ ነድጌ ላውሸን ገብሊ። ወዐበነ። ወዐብነ ኩምር ቃልዶኽመ ጎል ይአኸን፣ ስስዒት አኸን፣ ወሶም ይአኸን። ነየንገድም ላትሕበር ስሬ ወዐብራኹዲ ቃልዶኽመ ያኒ ሽኩኽሲ ዱምነ ድኒ ሰኒ ልርጎ። እሊ ሕሽመት እሊ ለመጽአ ምኑ ማዕና መሐበት ወፈታ ሕነ ወእሎም ለጀማዐት መሰሒን መቅደረት ለበ ወመቅይሰ ለበ። ምነ ለትበገሰ ጎማትና ወመቅርሕና ሐቴ። እበ ናይላ ዓያድ እግል ንምጸእ ገአነ ምን ገብእ፣ እሊ ዓያድ እሊ እትለ ዐድነ ፍንቲት ለትተብሎ። ኦሮ እግል ኦሮ ልትሀወክ ነዐልብ። እዘ መሰለን፣ ዒድ ምዶል ክም ሀለ ለእስላም ለአምሮ፣ እላይ ፋዘጋታት ናይለ ክስታን ምዶል ክም ሀለ ህቶም ለዐልቦ እብ አሽሁር። ወላዳ ለሕናመ ናይለ እስላም እብ ክምሰል ነዐልቦ። እሚት ምን ትብል፣ እግል ንልበስ ምስል፣ ምስል እግል ንፍራሕ ወእግል ንተልሄ፣ ወያዕኒ እንደበ ዝክረት ወሕድ ነአክበ ሰበት ተ ለአዝገና። እዘ መሰለን በዓላት ብዝሕ ለኢኮን ዲብ ሰነት፣ እትሊታት በስ፣ አሽሁር ዲብ ሀላ ንዳለ ዲቡ። ልባስ ምን ገብእ እግል ዒድ ለለስትህል እብ ወክድ ሸህር ገሌ እንዴ ሀላ ልባስነ ምስል ነጨርም። ወክምሰሉ ሄኒ እተ ናይላ ዓያድ ለገብእ፣ ለመናሰበት ዲቡ ትትአከቡ ቤት እበ ጀህት እስላም ነሀር ዒድ ገአት ምን ገብእ። እዘ መሰለን ቤት ናይ ዐድ አቢ ዑስማን ዐለት። ዲበ ንትአከብ። ዲበ ንትአከብ። ወእተ ናይለ ክርስትያን ገአ ምን ገብእ እትሊ ዐለት ለአብያት ዐባይ ሀለ ዲቡ ንትአከብ። አካናትነ እሙር ቱ በስ። እዘ ሚት እሊ ለዐባይ ሄኒ ክምሰሉ ምስል እግል ንብዐል መረ እላይ ወሰዱነ ዐለው። ዮም ክም ውሕደት ምጅተመዓት ለልትነሰእ ወእብ ቅባሉ ክምሰል ስለል ፈንጠሮት እንዴ ተዐለበ፣ ሐዳይስ መስተዕምረት ልትነፈዖ እቡ ለህለው ፍክር ወአግቡይ ዲን ቱ። እሊ እግል ነህርስ ለቀሰቤነ ምን ዋይዲባት ለትኤታነ እግልነ ምንመ ነአምር፣ ዎሮ ምኑ ፈናታይ እብ ዲን ወቀባይል ዐለ። ዮም ሐቴ ምን ደዋይሕ ምዴርየት ዔለ በርዕድ ላተ ደዋይሕ አትኮም እንዴ ጊስነ፣ ክምሰል መሰል ንዳል ኩሉ እሊ ለገብአ ዲብነ ዋይዲባት ወክም ዔማት ፍቲ ወሕሽመት ገባይልነ ለትትዐለብ ሰበት ተ፣ ናይ እሊ ደዋይሕ ተጃርብ ወፍቲ አድሕድ እግል ንሽረሕ ቱ። ስካን እሊ ደዋይሕ ምን አበን ጀደን ምስል እብ ፍቲ ወሕሽመት ነብር ለዐለው ወለሀለው ቱ። ምስተዕምረት እግል ለአግዑዙ ዲበ ጀረበው ዲብ ወክድ፣ ክሎም እስላም ወክስታን ለዐድ፣ በደል እብ ምስምሳ ምስግድ አውመ ከኒሰት ምነ ዲበ ለህሌነ አካን አው ህይ መስከብ እንግዕዝ፣ እብ ሕበር ሰልፍ አነ እንዴ ኢልብሎ፣ እብ ሕበር መስግድ ሸቀው። ግራሁመ ወክድ እንዴ ኢነስኦ፣ ቤት ክስታን ወሰከው። እትሊ ባካት፣ እት ዎሮ መሕበር ጉስያም ዶል ትርእዮም፣ እስሌማይ ምን ክስቴናይ ለኢትፈንተ ዲብ ድዋራት አው ባካት ቱ። የወአትኮም ሌንገ ዲንግን እስላመዲ ክስታነዲ መንደርተ ኩሉ። እነ እስላመዲ ክስታነዲ መንደርተ ኩላኪን ነኒል ፈለይ ሰኽ ወቅት ቤክስታንዲ ምስግዲትል ትውካየ ግን። እሪኩሉ ፈረክቶሉ ወርኒንገ እስላመ ግን ኒንገ ክስታነ ግን ይቶሉ ገረሰላኒ። ኒኡሰር አኽን ኒነሳኽ ወኽን። ጀረበነን ትግረ ጋበነኩ፣ ጀረበነን ብሊን ጋበነኩ ላገሽ። ወቅት እንትን ኢልፈረግ ረኩሉ ክስታነኸ ቤክስታኒ ክፈሩ፣ እስላመኸ ምስግድኒ ክፈሩ፣ ነስዓትኒ ኢልከ ግን ተፈረግ ረኩሉ። እሪኩሊ የምክን ዓያድ እንተረክ ወሪ ፋጅኻ፣ ወሪ የውሃንስ፣ ወሪ ዒድ አዳልሓ፣ ወሪኸ ረመዳን ኒል እንተ ሰነ ኮዶ፣ ነከውኔን ላከው ሰነ፣ ገናይር ኒ ገናይዲ፣ በህር ኒ በህርደ አኽኖ፣ ይና በዓልሲ ደኩስነኩን። የምክና ኒል እዳን ደገን እልካ፣ እንማነን ወክድ ጃቢት ያኩሊ ፋጅኻ ስኩረ ሰነ ኢነ እስላመ ኢነ ክስታነ ዲ አውር ልንግን ኪደኹን እና፣ አውር መስከብ ኪደኹን እና፣ እዳነ ኩላሽ ሸክሮነ ኢነኩን። ጀረብ ደውሲ ሱግ ልጠድነ ኒል ደለምድኖኻ፣ ኢነ እስላመ ዲ ኢነ ክስታነ ዲ እነት እርግኖ ግን ኢነ ድንግነኩን። እነ ኒል ድንግነ ኩልኻ እነ መስከብነ ኢን ሐሰብና ኩሊ፣ ቁነዲ ጅእነ ዲር ጃብ ወረቢል ወረድነኩን ሰልፍ። ወረቢል ወረድነ ፋጅኺኹ። ወመሓዝ ፋዘገ ይስተክሉ ፈርኖ ኒል መዓብ ነኩን። ኒል መዓብ ንርግኖ ኸ ኒል ትፍኖ እን እስተንበው ነብረዲ ሻንከን እስተንባ ኩሲ ጂኑ ክር ቁኑ ክር ጂንግስት ነኩን። ዝያደት ጂንግስ ነኩን፣ ሀርከክ ነኩን፣ መዓብ ነኩን። ኩንግር እዊል መዓቢን አክነት ኮደ ኢን አካን እሙር ግን። አካናት ሰንገኩን ኢልፈርነ መዓብ ነው። ንሰነት ደኩ ሰንገኩና ከውኔን። ዒድ ዲብለ እርድ እሊ እብ ግሩም ተዐይዶ። ዒድ ክም መሰል ዒድ ፋዘጋ ማጽዕ ዲብ ሀላ፣ እስሌማይ ወክስቴናይ ምስል ነዓይድ። ዒድ ረመዳን፣ ዒድ አልአድሓ ማጽዕ ዲብ ሀላ፣ እስሌማይ ወክስቴናይ ምስል ነዓይድ። ክም መሰል፣ ለእስላም እንደ ጌሰው እተ አካንለ ሰላት ሐቆ ምነ ሰላት፣ ያኒ ሰላቶም አትመመው ዲብ እንቶ እተ መዓየዲ እንደ ዳወሮ ዲብ ህለው፣ ኩልና ሕነ ምን ገብእ ወለ ክስታን ምስል እንደ ጃምዐና መዓየዲን ዲብ እምብል እንውዕል። ላዛል እተ ናይላ አፋስጋመ አቴና ምን ገብእ፣ ሐቆ ምነ ቤተ ክርስቲያን ቅዳሴሆም እንደ አትመመው ፈግረው ዲብ እንቱ፣ ርሑስ አውደ አመት ዲብ እምብል፣ ወዒድ በኪት ልግባእ ህቱ ማጽእ ኢልሕደግ ወሕነ ጻንሕ እግል ሕድ ዲብ እምብል፣ ህዬ ምስል ቤት ቤት ዲብ እንደውር እንውዕል በህለት ቱ። ወእብለ ሰበብ እሊ ዓያድና ግሩም ነሓልፍ። እተ ዕባደት እትለ ዲብ ህሌና፣ መሰለን መናሰበት ሀለ ምን ገብእ፣ ህዳይ ሀለ ምን ገብእ፣ ኩሉ ህሌት ማዕናት እሊ ዐድ እንደ ትርኤ፣ ምንቱ ለእስሌማይ ወምንቱ ለክስቴናይ ኢትፈርግን። ልባስነ ምን ገብእ፣ እሊ ሐረካትነ ምን ገብእ፣ ህግያነ ምን ገብእ፣ ለጠባይዕ ናይና እሊ እስሌማይ ቱ ወእሊ ክስቴናይ እንተ ትብል ትፈንተ ምነ አለብናኒ። በስ ሐቴ ለትፈንተ እትለ እንደ ዐልነ ክመ ኢእንሳንከ ለእተ ቤቱ ለገይሳ፣ እተ ቤተ ክርስቲያን፣ ህቶም እተ ቤተ ክርስቲያን እንደ ገይሶ፣ ወሕነ እተ መስጊድ እንደ እንገይስ፣ እብለ እሊ እስሌማይ ቱ ወእሊ ክስቴናይ ቱ ትብል። አማ ላኪን እተ መናበረትነ ወእተ እጅትማዕየትነ እንደ ትርኤ፣ በስ እሊ እስሌማይ ቱ እንደ ትቤ እብ እስላም ኢትወስፎ፣ ወእሊመ ክስቴናይ እንደ ትቤ እብ ክርስትና ኢትወስፎ። ገባይል እትሊ ለህሌና ዲብ ወክድ፣ ፈንተ ከአስተዕምር ለልብል ሐዲስ ፍክር መስተዕምረት፣ ዲን ዎሮ ምነ እስትዕማሮም ለለአትባይኦ እቡ ናይ ፈናታይ ሐዲስ አግቡይ መሻቀይ እስትዕማር ቱ። ላኪን እለ ዲብ ለህሌነ መንጠቀት አትኮም፣ ክምሰል መሰል ኤረትርያ ነስአናሀ ምን ገብእ፣ ሸዕብ ኤረትርያ አክል ሕድ ገበይ አንብየ እንደ ተለው፣ እብ ራትዐት ክምሰለ ዲን ለልብለ እንደ ጌሰው፣ እብ ማል ምን ገብእ ወእብ ፍክር ሐሰት ክምሰል ኢልትዘበው ለተአክድ እግልነ መሰል ሰኔት ተ። እሊ ዲብ ክሉ ምድር ኤረትርያ ለሀለ ዋቅዕ ምንማቱ፣ እግል ስምዖ እግልዬ ወእግል አትማሳል ወመትመሳሳል ለገብእ ኢኮን። ምን ቀልብ ለትበገሰ፣ እት ደሚር ለተአሰሰ፣ ሳብት አሳስ ለቡ፣ ምስለ ገብእ ሸማል ለኢልትገሌ፣ ምስለ ገብአ ወክድ ለኢለሀስስ ወለኢልግዕዝ ሰዋብት ቱ። እሊ ታሪክ እሊ አወል ጸገሙ ለዐድ እበ ሕሽመቱ ግሩም እንዴ ነብር፣ እሎም ጸላኢ መጸው ወእግል ድጌ ዐባር ተንኩር ወደው ዲቡ። ቀደምላ ዐባር ተንኩር እግል ሊደወ ገአ ምን ገብእ፣ እበ ምስለኛታት ናይለ በዲር ለዐላ ድጌ ምስግድ ለአለቡ አው ቤተ ክርስቲያን ለአለቡ እግል ልግዐስ ቱ ቤለውነ። እሊ ሸዐብ ሄነ እንደ ገማ፣ ለቤተ ክርስቲያን ኢነዐሬቡ፣ ምስግድ ንሽቄ እንደ ቤላ፣ ምስግድ ወዳ። ኩሉ ምስል ምስግድ ሐቆ ወደ ሄኒ፣ ምን ሐዲስ ትቀለበው ከየለ ልግዐዝ በህላ። እሊ ወክድ እሊ ዐድ ሕሹም ዲብ እንቱ ወዐድ ሕድ ፈተን ዲብ እንቱ፣ ዐባር ተንኩር እንደ አተው ቱ፣ ገሌ ሽዕብ ጌሰ፣ ገሌ ሮብተ ጌሰ፣ ገሌ ኤደን ጌሰ፣ ዐባር ተንኩር ገሌ ድገ ክም ይዐለ ገብአ። ሐቆ እሊ፣ ሐቆ ዘበን ሽውያ፣ ሐቆ 4 ሰነት ገሌ ገብእ፣ ዐቃባል ሐቆ አስተብዳ፣ ይሀው ሃ፣ እለ መስገድና እብ ረቢ ተርፈት። ሕዴመ ቤተ መቅደስ ንሽቄ ቤልና። ቤተ መቅደስ ሸቄና፣ እጫይ ለአምጽአ፣ ባለት ለአምጽአ፣ ቃንጪ ለአምጽአ፣ እመናይ ለአምጽአ እንደ ወዴና ቤተ መቅደስና፣ ህቶም ለሐውና ክምለ ፍቲ ናይና በዲር ተ ለዐለዩ እንደ አቅበልና፣ ህቶም እተ ቤተ መቅደሶም ቀድሶ ወሕነ እተ ምስግድና። እብሊ ለሕሽመት ለበዲር ለዐለት አቅበለተነ ልሰዕ ኢትበዴት ምንናኒ። ፈጅር ዒድ ደውለ ልትበህል ዮም መሰለን ንትአከብ። እንገመ ተለለ መሰ ፈጅር እተ ዒድ ንውዕል። ሐቆሀ ዒድ ክም መጽአ ሰላት ክምሰለው ሕነ ዲብ እንሶም ንጸንሕ፣ ሰላትነ እንደ ሰሌና መሓዝ እንወርድ። መሓዝ ፋዝገ ለልትበህል ሀለ እትሊ። ንትጸበሮም ዲቡ። አበ። አስክ ልሰለው ንትጸበሮም። ክም ሰለው ሕድ ንረክብ ወእንደ አፍጠርነ መሓዝ ንከሬ። እዘ እትሊ መሓዛት ክም ከሬነ ብዙሕ አሽያእ ዐለ ዲቡ ለገብእ እብ ትልህየ በለቱ። እዘ ምን ወዴ ሰልፍ ለትልህየ ተአንብት፣ ትተልሄ። እብ ጎልየ እንደ አንበትካ፣ እብ ስስዒት እንደ አንበትካ፣ ሐቆ ስስዒት ጎልየ ትወዴ፣ ሐቆ ጎልየ ሄኒ ወሶምቤ ትወዴ። እሊ ኩሉ ክም አትመምከ እዘ ሄኒ አካን ሸምሸመት ተ፣ ግድለት ትትጋደል። ለዋልድ እንደ ገሰክን ለቃምተከ ትትጋደል፣ ለውላድ ልትጋደሎ። እለ ዲቡን ለግድላሆም ክም አትመመው፣ ናይለ ግድላ ዲበ ነርእየ በህለቱ። ለዋልድ፣ ሀደፍ በስ ያኒ ክነ መሽ ሀላከ በስ ናይ ፈርሐት ቱ። አበ፣ ሀድ እንተ አውደቅከኒ ወእንተ አመታ አነ እግል አውደቅካቱ። ወዓመት አወድ አካን፣ እስክ ዓመት አነ በስ ግረ አወድ አካን ደንበ ናይ ሰነት ቀዳሚት ለአንጸብጦት እሊ። ዒድ አትኮምትል እነ ደመዩ ከግጃ ኩሰና ፋጅኻ ወርዒድ አዳልሓ ወሪኸ፣ ዒድ ረመዳን እንተ ሰና ላ ዐይነት ግን ላጅሉነ ኩን። ኢነ ክስታነ ኢነ እስላመ ላጅሉነ ኩን። ናው አከ ነንግር ፋጅኻ በኪት አኸኒነ እንተረነ ኩን፣ የን አከ ነንግር ዒድ በኪት አኸኒነ እንተርነ ኩን ሎም። ወነብሰ ናኹ ሰና ላ ቁትራ ኩሉ ቱኖ፣ ኢነ ግናይዲ ኢነ በርዲ፣ ናዲ ቁነ ኩን፣ ናዲ ጅእነ ኩን፣ ናዲ ፈርሕነ ኩን፣ ኢነዲ ፈርሐነ ኩን። ላዛለክ ናክ ኔኸ ንድፈርነ ኩን፣ ኢነ ግናይዲ ኢነ በርዲ። እነ ንዮክ ንዩከ ግጃ ኩሰነ ኮዶ፣ ፋጅኸ ኢልአኽን፣ ዒድ ለአኽን፣ ላ ወረበ ላ አካን ልግይን መዓምነ ሰንግነ። አካን እሙር ሸኽ ንኹን፣ ወረበ ፋጅኸ ይኩይስተክ ትግሬ እስኸ መሓዝ ፋዘገ ኢነኩን እኒል ወረድነ መይል መዓምነ ኩን። ፋጅኸ ይኩካ ያህግ ላኪን ዒድ አከንግር ኒል ግይን መዓምነ። ኒልት ፍኖኻ እነ ልንግንታን የውሊከ እንደለም ህምባኹ። አቁሻንከስ ላትቁነኩን ላተጂንግስትነኩን ላተኮድንግነኩን። ኒንገ እስላመግ ኒንገ ክስታነግ ይረፈረክቶ ለዛቱ ቁትራክ ሸክላን። ውረድ ይነ ሰረነ ክር ላሁግን። ይና ግድለ ክር ላሁግን፣ ና ግድለ ኡሰው፣ ይና ፍሮረ ክር ላሁግን፣ ላ ዐይነት ግን ይን መንደር ትንሰንግነ። ፈለይሰ ሸክላን። ዮም ጽጋብ ተርሕቦ ወትፈደሎ፣ ዮም ህያብ ተሀቦ ወካፍሎ፣ ዮም ዕሬተ እግል ሕድ ዐፉ በሎ፣ ዮም ፈረሕተ እብ ሰኔት ባሽሮ። ሕድነ ንርሐም ልርሐመነ ርሒም። ሕድነ ንርሐም ልርሐመነ ርሒም። ሕድነ ናድርር ምስል እግል ኢተአምሐብር፣ እት ሐቴ ጢሾ እግል ኢትትዐገል፣ ሐቴ ጎማት ወኦሮ ረአይ እግል ኢትትሌ፣ ምን ሕድ እግል ትትራየም፣ ወክም ውላድ ሐገል እግል ትትፈንጠር፣ ናይ እሊ ወክድ እሊ ፍክር ናይ ሐዳይስ ዔማት መስተዕምረት ቱ። ምናተ ገቢል ኤረትርያ፣ እሊ ኩሉ ዝያድ 80 ሰኖታት ለጀረበ ዲብ ዋይዲባት ፈናታይ እንዴ ተዐዳ፣ እብ ሕሽመቱ ወፍቲሁ አስክ እላ ካብር እት እንቱ ነብር ሀላ። እግል ኩሉ እሊ እንዴ ተሐልፈቱ ህዬ፣ ሸዕብ ኤረትርያ ክምሰል ደሀብ። ማለት ኒኮረክ ምቅረባት እምበኩ ሰር እንልንግንኩት ብላዕ ስቴ ሰቀረበት ንርጎርት ንርዳንት ላኩ እንገኩት ሴምብር አኺርኪር ኡነኩን ላኩ ኩዳን ጭጉማነን አኺርኪር ካብነኩን ኩሻኔ ጭጉሞ አንተረን እንትሮ ውረ ህስራኩን ይረኩን አኮር ገደልደክ ወውረ ሰርደክን ውረ ቁረኩን ይረ ኩሻኔ ጨጋም ስኮደ እሌሌ ይረኩ ንሂስላት መንደር ተናክር ከውግይን። እለ ህዬ ያነ ላ ኒንኮዶ ኦትራኮና ነግደ እርጎ፣ ነግደ አከኩ፣ ሌንገ ነግደ ግን ደብረሲነተ፣ ሰኔዲ ግንቦዲተ። ሰኔዲ ግንቦዲተ ልኮዶ መንእሰይ ፈረቲ ነትት ቋል ዶኽመያኒ፣ ና ቁራቁርድ፣ ና አንቃቅድ፣ ና ከለንፉት እድኖ፣ ደብረሲነተ ወዐበነ ኩር፣ ጎሊተነ ኩር፣ ሳስዔት እሰነክ፣ ወሶሜ እሰነክ፣ ኒልት ኮዶ ቋል ዶኽመያኒ፣ ና ወዐብ ድግነ ኮዶ፣ ና ኮልዋን ተረነ ኮዶ፣ ደብረሲነ ሮኽ ኮዶ ንሰነገ። ለሸዐብ ናይ በይኑ ወሰቱ። እትል ደዋይሕ ለህሌነ አዜ፣ ሰብዕ ዐድ ህሌነ እትል ደዋይሕ እሊ። እትሊ ደዋይሕ ለህሌናሁ። ምነ እትኮም ሽውየ ፍንቲ ለብህለት መስል ዲቤ ወህተ ህዬ ፍንቲት ተ። ፍንቲት እንደ እብለከ ሚ መስለከ? ለብዕዳም አው በይኖም መሲሒን ሀለው እት አካን አካን። አውመ ህዬ በይኖም ምስልም ሀለው። እለ እትኮም ላኪን ምን ኩሎም እበ ደያናት ምን ገብእ፣ ወበ ቆምየት ለግለ ቤለከ፣ ወበ ሉቀት ለቤለከ፣ ማንሃ ኩሉ ምስል አድሕድ እንደ ሐቅፋ ለነብር ቱ፣ ከምነ ደዋይሐ ለፈንትያ እሊ ቱ። ስካን አስኮም መንበረቶም ሐቴ፣ ፍክሮም ዎሮ፣ ይበ ወሓሎ፣ አብዕቦ ወቦቶ፣ ሐው ሕድ ዲብ ልትበሎ ስኒን ምስል ነብሮ ህለው። ክስታን ምስግድ ሚ ብነ እቱ፣ እስላም ህዬ ቤት ክስታን እግልና ኢትካሰና ምን ልብሎ፣ እለ ዮም ነብሮ ዲበ ለሀለው ሕሽመት ወኢረክበው ዐለው። እግልሚ፣ ዲን ናይ ብሕታ ወእዲነ ህዬ ምን ሰዳይት ሕድ ለኢትነጌ ምነ መንበረት ሰበት ተ። እብሊ እትለ ደዋዬሕ ዎሮ ምን ዎሮ እግል ትፈንቴ እተ ስዱድ ቱ። ዮም ጽጋብ ተርሕቦ ወትፈደሎ፣ ዮም ህያብተ ሀቦ ወካፍሎ፣ ዮም ዕሬተ እግል ሕድ ዐፉ በሎ፣ ዮም ፈረሕተ እብ ሰኔት ባሽሮ። ሕድነ ንርሐም፣ ልርሐመነ ርሒም። ሕድነ ንርሐም፣ ልርሐመነ ርሒም። ሕድነ ናድርር ራክብ እግል መስኪን። ነአፍርሖ ኢነብክዮ የቲም። ነአልብሶ ነአፍርሖ የቲም። እለ አምዕል እለ እብ ሰኔት ንትቃበለ እብ ዐፎ ወብስምለ። እለ አምዕል እለ እብ ሰኔት ንትቃበለ እብ ፈረሕ ወብስምለ። እለ አምዕል እለ። አዜ ዒድና ሐቆ ወዴና ወሐቆ ሐረድና ሐውና መጽኡና፣ ምእምናን መጽኡና ወልትገሰው ባክና ወምስልና ለትሐፍሎ ቡን ለሰታ፣ ነብረ ለበልዓ ወአይ ሓጀት ክል ሐቴከ እብ ጀጅሀቱ እንደ ወዴከ እብ ክምስል ነዐይድ ለሕሽመትነ እብሊቱ። የብ ምን ግንማና ምስግነት ይስተክሰንገ ኩነ ንኪር ወክት ለቀየር ሰውረ ክርሚል ምስግነት ይስተክሰንገ ኩነ እንደገና ዕንቁቀው ፍደው ሰንገ ኩነ ነተላሊ ስተክነት ኮዶ ዕንቁቀው ይስተው ሰንገ ናጥሰከው ፈጌርየትኒሁ ገደልሶ በልንገ ሸሊልኒሁ ገደልሶ ወረቢል ወረድኖ ላሰስዕ ነኩን ላሰስዕኑ ስስዒ ድንጉስ ተወሰነ ጎልየ እስነኩን፣ ጎልየ ድንጉስ ተወሰነ ወሶምቤ እስነኩን፣ ወሶምቤ ድንጉስ ተወሰነ ኮዶ ክም ብራዘ ይስታክም በኩና ከረበጥ ኢሮ ኩተና ና እንቃቃ ክስሶ ስሮላ ነሀብረ እኮሊ እናንተል ሸኺ ስሮላ ሆይ ክም ብራዘ፣ ክም ብራዘ፣ ሆይ ክም ብራዘ፣ ክም ብራዘ የትናክረ ሰስዕ ረኩ። ናስ እንተ ጣቅዕ ድረግ ደንብርንገ ና ሀብሬ ሰነኒ ኮርክ፣ እንቋረ ከው፣ እንቋረ ድንጉ ልሰንገ ኳረ ለቦ ሰነኒ ልጥ ዔርኖኸ እንሲን፣ ዔርኖ ኮደይነ ኮል፣ ለአድራትነኩም ፌስተላት እስነ፣ ለአድራትኖኸ ኮደ ሐዲስ ድጌርነ በክል ወዐብ ንሰንግነኩን፣ ንሂስ ደኩን ሆነ ሎም ወከት ኢናፍስ ንከክር ኮዶ፣ ብዝያደ ቆልዒነው ልኮዶ፣ ኒጥ እንደረስ እንተኮላ እንከለምቡራን አዕዋደ ማና ሰንጋኹ እንትጊን ዋነጊን ንግንግራ፣ ብዝያደ ንከሐድነት ቲናኹ ንክበርት አኩነ ቆልዕ ዲ። ዓያድ ሕነ አወል ዒድ ሐቆ ገብእ፣ አወል በዲር ምነ አበጅትና ለጸንሐተነ እተ አያማት ለዒድ፣ ወላ እሎም ጀማዐት ምስል አወል እግል ኖስነ ዒድ ሐቆ ወዴነ፣ ሐቆ ለዒድ ማናሃ ደቢሐት ከትወዴ፣ ሐቆ ለደቢሐት ማናሃ እሰለስ አካን ትትከፈል። እሰለስ አካን እንደ እብለከ ለሐተ ምነ እተ ቤት ለመጽአከ ለጋሻ እግሉ ትትከበት በ። ለሐተ ምነ ጄራን ሀለው እግልከ ወክድ ገብእ፣ ለየምክን ደቢሐት ለኢዋድያም እግል ህለው ቀድሮ እግሎም ተህይብ በ። ለሳልስት እግለ ዕያልከ ትወድየ። ለሐቴ እግለ ጋሻ ለዓይድ መጽአከ ምነ ጀማዐት ለመሲሒን ልግበኦ ወምነ ናይነ ልግበኦ እግል ጋሻ ትገብእ። ለሐቴ እግለ ቤት ወሐቴ እግለ ደቢሐት ለኢዋድያም እንከፍለ። ሐቆ እሊ ዒድ እምብልከ ኩልነ ምስል እስሌማይነ ወክስቴና ምስል እንደውር። እትሊ ለህሌና ዲብ ወክድ፣ አዳም አክል ሕድ ክምሰል ንዋይ ዕላመት ዲኑ እንዴ ሐንጦጠላ ገይስ እቱ ለሀለ ወክድ ቱ። አነ ክእነ አነ እንዴ ትቤ እግል ተርኤ ወተአስሜዕ ልትጀረብ ሀላ። ላኪን ዲብ ኤረትርያ እለ መንጠቀት ክምሰል መሰል ምን እንርኤ፣ ክስቴናይ ምን እስሌማይ እግል ትፈንቴ እቱ ስዱድ ቱ። እሊ ህዬ አስክ እለ ለኢካሰ ሕሹም ወካብር እት እንቱ ነብር ለሀላ ሕሽሞታት ገቢል ኤረትርያ ቱ። እለ ህዬ ለአማን ወለኤማን ተ። ዮም ጽጋብ ተርሕቦ ወትፈደሎ፣ ዮም ህያብ ተሀቦ ወካፍሎ፣ ዮም ዕሬተ እግል ሕድ ዐፉ በሎ፣ ዮም ፈረሕተ እብ ሰኔት ባሽሮ። ሕድነ ንርሐም፣ ልርሐመነ ርሒም። ሕድነ ንርሐም፣ ልርሐመነ ርሒም። ሕድነ ናድርር ራክብ እግል መስኪን። ነአፍርሖ ኢነብክዮ የቲም። ዲበ እንገይስ ሐር ሐቆ እሊ ከም ከለስና፣ እሊ ሖጸክ እንደ ወርደት፣ ወርደት ለትትበህል ዐለት ትልህያ። ለሖጸክ ክእነ እንደ ከማከምካሁ፣ ዖር ዐቅብከ እብለ ትከይድ። እብለ እንደ ክትከተ ምድር ምን ጀፈር ለመጽእ ታብሪክ ልብል። እዘ መወደ ለህይ ብሐት እግሉ እንደ መጽአ፣ እለ እግርከ እለ ኦክነ አኬዴከ ምን ገብእ። ኦክ እንተ ነትዓምና አፍገሬከ ምን ገብእ ሰዕሬከ በለት። እሊ ህይ ወርደት ልበል ሰሙይ ወደክነ። ለወርድ ዲብ ገብእ ከምሰል ትተሌ። እላ ከም ነፈር ክም ወዴከ ፈግር። ናይለ አዋልድ ህይ ዐለት ህልየ። ለአዋልድ ምሽ ግነ ለቃምታ ዐለየ። ለአዋልድ ህይ መጽአ። ለአዋልድ ህይ ኮምብራዘ ልትበል ስስዒት ዐለ። ኮምብራዘ እሊ ልባሰን ጥቅልል ለብላሁ ከብር ረእሰን ክነ ናይለ ሰሌዳይ መስል ክነ ወድያሁ። እንደ ወድያሁ አዜ አኮምብራዘ እንደ ቤለ ክነ እንደ ደነየ ክነ ለሳስዓት ተበነን ለውላድ ህይ እበ ጀፈር እንደ ጋለ ቃመተን። አክር እተመ ናየን ለርእያነ እሉ እንደ ርኤነ ወተማም ውዕል ሐቆሀ ምሰዕ አመቅረብ ገብእ። ምሰዕ አመቅረብ ክም ገብአ ተዐይር። እንደ ዐርካ እካ መጅትማዕከ ዲቡ ትትአከብ ወምና ሄን ምሴ ላላል ክምሰል ትደግሞ። አጃ እና ዒድ ዓያድ እነ ናን እና ሕርየት ደንቢ እስነውሊ፣ ንሕርየት ደንቢ እስነውሊ የምክን ዓያድ በዓልሁም ቦክ፣ ናጽነቱኩም ቦክ፣ ኒሰነኸር ለንገረን እንሰነህም ቦክ፣ ኔል ዳሳቲነ ውስነ ኢነ እስላመት ኢነ ክስታነት ላ ዳስ ልግኝን እርግነ። ላ ዳስ ለአክኖ መገብስኖ፣ አንጀረብ ዳክስን ኢልኮድንግነ ላ ዳስ ሊንገር ዳስ ይስተቆላኒ። ወለ እንዒድ ሕርየቱክ ወሪን ትረክዱክ ካይ አህግይ፣ ወለ ከኻናከን። ከኻ ኒንገ ዳስ እስላሙክ፣ ኒንገ ዳስ ክስታኑክ ይስታ። ለላ ዳስ ግን ቴንደ ትንጀንክር ቋልድን ኩላ ቴንደ ሻክኖ። ላ ገሽካ ከፊነ ኢነ እስላመት ኢነ ክስታነት ሐበር ስነን ኢልርክነኩን። ንሰነደ ኢን ህይወት ንሰነድ ማርሕነኩን። ኒሰነ ክረህም ቦክ ከኻንም ቦክ። ክረድ ከኻንቲ ትላዛርም ኒሰነ ግን። እና ከሪል ወርነ ከኻንሊ ኒንገን ሀበኩ፣ ኒንገን ሀበኩ ይተፈረክቶ ልገርሰለን አዳም ኺሊ ልትወሰነ እርጋ ወሪ ለናን። ኢነ ላውድ ፍላን ክስታነን ፍላን እስላመ ጊን እርንኹን ግር ፈረገ ለናን። ምናደ ገሪረት እንታ ፈረግሮን ነቀደረ ላን። አልሐምዱሊላህ፣ እስክ አዜማ ዐላ ወሀላ ወግል ለሀሌቱ። ክምሰላ አባጅነ ዲብ ሸርሕዎ ጸንሐውና፣ ዲብ ዘበን እስትዕማር፣ ምስግድ ለአለቡ አው ቤት ክስታን ለአለቡ ዐድ፣ ዐድ ታምም ኢኮን እግል ልግዐዝ ብዲቡ ክምሰል በህለ ዲብ እንቱ፣ ዐድ ሕነ እግል ኢንግዐዝ እንደ ትበህለ ዲብለ ዐድ ሼክ ሐመድ ጸዕደ ለልበህል ሼክ ሰበት ዐላ። ሼክነ ህቱቱ፣ ወእትለ አካን ምስግድ ንሽቄ እንደ ቤለ ዐድነ እስላማዩ ወክስቴናዩ ምስል እንደ ትበገሰ፣ ምስግድ ክምሰል ሻቂቱ፣ ወለ ምስግድ እስክ ዮመቴመ ክም ቅርስ ዲብ እንተ ትነብር ክምሰል ህሌት፣ እብል መናሰባት እግል እሽርሕ እፈተ በህለቱ። ሐቆ ሀመ ልሰዕ፣ እለ አካን እለ ካፍየት እግል ትግበእ ሰበት ኢቃድረት፣ ለዐድ ምነ ነድ ወምነ ምግዓዝ እግል ልድሐን እበ ላኪን ኢቀድራኒ። ምናተ ለዐድ ነድድ ዲብ ሀላ፣ እለ ምስግድ ኢነደትኒ። አባይ እንደ መጽአ እግለ ምስግድ ኢአንደደያኒ፣ ተርፈት እብ ረቢ። ዐድ እንደ ግዕዝ ዐለ ክምሰል አቅበላ፣ ለምስግድ አሰናይ ጸንሐተነ ቤላ፣ እግለ አብያት ናድድ ለዐላ እስሌማይና ወክስቴናይና ኩልነ ምስል ክምሰል ልተከእ ወዴና፣ ወክምሰል በዲሩ ክምሰል ልትዐመር ወዴና። አዜመ ልሰዕ እሎም ሐውና ክርስትያን ለቀድሶ ዲባ ቤት እግል ትሸቄ ብእተ ሰበት በህለት፣ ቤተ መቅደስ ሸቄት ዲብ እላ ዐድ እላ። እለ ቤተ መቅደስ እስሌማይ ወክስቴናይ ኩሎም ምስል እንደ ትከምከመው ሸቀዋ በህለቱ። እለ ቤት ምስግድ ውላ ዛውየት ንእሽ ጋብአት ለዐለያ። አዜመ እብ ሒለት ረቢ ዲብ ዐባይ እግል ልብጽሓ ህዬ ረቢ ሰዴና። ቤት ክስታን ዐባይ ወዴና ወጃሚዕ ዐባይ ወዴነ በህለቱ። ኩሉ ጀረብና ወኩሉ ጀረባትና። ምናተ እግል ኩሉ እንደ ከሀልና፣ እብ ስብር ገብእ ለሀላ ዋይዲባት ምን ኬኑ ልሸፈጥ ለሀላ ዋይዲባት ወከይነት እንደ ፈጠና፣ እግል ኩሉ እግል ንትዐደዩ ቀደርና። ዮም ጽጋብ ተርሕቦ ወትፈደሎ፣ ዮም ህያብ ተሀቦ። አይወ፣ ሐቆ እሊ፣ ሕሽመት እለ አድሕድ ወዴከ፣ ናይ ቡንከ፣ ናይ ገሌከ ሐቆ ወዴከ፣ አዋልድ ወውላድ ምስል ልትአከብ ወእብሊ ጫደቅ ልቡለ ልትከሬ አካን መተልሄት ብዲብነ፣ ሸጋሊ ብዲብነ፣ ዲቡ ልተልሀ ልውዕል። ምኑመ ምሰ ለዐይር ወእድለ ድገ ዲቡ ልተከል። ወእትሊ ልተልሄ፣ እስክ አርበዕ ዮም ሐምስ ዮም ልተልሄ። እብ ሕሽመት ወእብ ክሉ፣ እንተ ረበሽከና ኢልትበህል ወእንተ ወዴከና ኢልትበህል፣ እስሌማይ አለቡ ወክስቴናይ ምስል ልትተልሄ፣ እስክ ለዒዱ ለሓልፍ። እንዴ ኢሰክብ ትትመዬ ወአስቡሕ ለእያም ለህይ እሊ ለብዕድ ልሻቀ ዐለ። አስቡሕ ሽቁልነ ኢነሐድግኒ። ጠዋል አዳም ምን ምድር ቀንጥ እለ ብዕድ ገይስ። ዲቡ እንሸቀም ውዕል ናይ ምስል ነዐይር እንደ ህሌነ ሄኒ ላዛል ክምሰል እንገሜ፣ ሚ ታርፍና ለ ወምን ውዴ ከወኒ ዶ ትብል ሳምን ትተሌ። ሳምን እብ ግዲደ ላሎ እዘ ሚ ወዱነ መለከታ ንስ ዲቡ ከም በጽሐ፣ ክልኤ ለአሰስ ላልሐቅወት ተልሄነ፣ ለዐባየ እዘ ብጠሮ ልብሎ። ከፍ ልብሎ። እብ ሚ ተ እዘ ከፌኩም ለልብሎ። ለያም እስትዕማር ሰበት ዐላ፣ አባይ መጽእ ዐለት ተሌ። ከላሊ መጽኦ እንቱም ክነ ትትአከቦ ህሌኩም ላሊ ወክነ ወዱ እግል ሊቦል ለዐባይ ፍርህ ቱ። ምንድላ ለዐባይ ዐድ ከለኦነ ምን ገብእ መሓዛት ሀላ ከላሊ። አዋልድነ ወውላድነ እክም ደንበ ላሊ በስ ከደን ወደግ አባይ ኢመጽኦን ለእምብሎ ዲብ አካን እንደ ግስና ንተልሄ ኦሮ ሳምን ህዬ ዲቡ እንደግም። ዲቡ እንደ ተልሄ ደሜካ እንደ ተሐበአካ ተዐይር። እትነ ለኢጀረበ ይሀላ። እብ ዲን፣ ፍክር፣ ስያሰት፣ እተ ክምሰልሁመ እብ እቅትሳድ እንደ አብረክና፣ ለቤላውነ እግል ንውዴ ወለሐዘው ዲን ወፍክር እግል ንልበስ፣ ዮም ለአለቡ ዋይዲባት ሻፈተ። እትለ አዜ መምክን፣ ለዐበይ ዐበይ ዐዋዲ ሀላ እተ አካኑ በህለቼ ቱ፣ እተ አካኑ ናይ ህዳይ ልግባእ። ለሀበይ ኢተርፍኒ፣ ሞትመ ምስላታ ኢተርፍኒ፣ ወለ ወሊድመ ምስሉቱ ኢተርፍኒ፣ ሰልሲቱ ልምስ ለገይሱ። አመ ላኪን፣ ኩሉ ዲብ ትርእዮ ምን ሕድ ኢፈንቴኒ። ለውሕደት ግድ ትሽርሖ ኢልትቀደርኒ። እግል ሚ ኢልትቀደር ለልብል ሰኣል ምን መጽአከ፣ እንዴ ኢተአበላሽዮ ሌጣቱ፣ እንዴ ኢተአክዮ ኢልባሱ እግል ኢተሀቦ በህለት ቱ። እብ ዐቅም የግሽርሖ ምን ገብእ ላኪን፣ እሊ ክኒ ክኒ ትጊበለከ ኢቀድርኒ። አዜ እትሊ ጋሻ መጽአው ምን ገብእ እንዴ አስተቅረበው ኢገይሶኒ። ዲብ ህዳይ ጄራን ብነ፣ እስላም ሀለው፣ ክርስትያን ሀለው በህለት ቱ። ዲብ ህዳይ ከም መጽአው፣ መምክን ናይ ህዳይ ወቅት ትትሐረድ፣ ጠሊት ትትሐረድ። ለወቅት እተ ወሊደ ለክርያታ፣ በዓላት ለከርያ፣ ናይ እስሌማይ ቱ ወናይ ክርስትያናይ ለህይ በዓላቱ። እተ ጅልድ እፍጋረት፣ እተ ስጋ ወዓጭም ፍልየት፣ መን ቱ ለፈልየ ኢልትአመርኒ። ወላ ሸዐብ አያመ እዲ ተዐገለው፣ እንተ እሊ ዲብለ በልዐ፣ ዲብለ በልዐ ግቲበሎም ኢትቀድርኒ። ዲብ ምን ሐተ ግድር ወዲብ ሐተ ዳስ፣ ምን ሐተ ሸሄነት ወምን ሐተ ሴንየት፣ ምን ዶላቶም ለበልዕ። እሊ እዜ ዐቅምዬ እንደ ገአኮን፣ አነ እንደ አበላሽዮት ለሐድጎ ለህሌኮ እንዲኮን፣ እሊ እትሊ ዲን ናይ አትኮም እስላም ወክስታን ልበህሎ እግሎም ግሽራሕ ምን ገብእ፣ እንዴ አበላሼ ሌጣቱ አነ ለሐድጎ እንዲኮን ፋይሕ ሀላ። ዐለ ልመሰል፣ እሲት ከም ወልደት፣ መምክን ዲብ ክስታን እሲት ወልድ እማትነ እከለት ወድያ። እግለ ክስታን ሌጠ ኢልላክያን እግል ትትፈከሮ። ለእስላምመ ገይሶ እተን። እከለት ንዕኑ ናይ ሐራስ ንብላዕ ልብላ። ለዓልለ ምስል ባልዐሃ። ወድ ለአዛል ለጅነ ለትወለበ ከም ዐበ ዕምሩ ከም ሀበዩ ህዴ ሰምድ ልበህለ ዲብ ሊተርፈ ዲብ ዐድነ ሰምድ። ሰንበት ንኢሽ ቱ ለሰምድ። ሰይፍ ሕጻን ምን ገብእ ሰንበት ንኢሽ ጸብጦ። ወለትመ ምን ገብእ ትከት ህሌት እሾም ሀለ ትል ጽጋብ ለገብእ ሰንበት ንኢሽ ለወድዮ። እስላምነ ወክስታን አስብሕ ግረ ሰላት እመጽእ ከን አሰምዶ። ግርም። ወእንተ ተስኔክ ድማኩን ላንኮን ግራ እን ዒድሊ ፈለይ ሰኽ ሰረን እላኒ። ፈለይ ሮል ገረሰ ሆና እዩ ከእጀ ሰነ ምስግዲ ቤክስታን ድግን ግራ ጀላሊብ ይንግ ሰርነኩ ናው ሰረነኩ። ኔስ ኮደነ ሰረኔስ ናው ርሰነ ኩሎም ይንግ ርስነ ኩሎም ላ ዐይነት ግን ኖተረ። ኒል ፈረግ ስንግናኹ ወሪ ኒል ሲርናኹ ቤክስታን ዲ ምስግዲ ገንጃቢ ሴሰነከ። እማ ዐብል አከንጋ ዝያዳ ነ ወክድ ኒል ከብት ፈረኩን ኮግረ ወርቢል። ወረበህም በኩና ኒል ፈርኖ፣ ኒል ግይን መዓብኖ። ኒል መዓብ ንርግኖ ኸ እንላት ደለ መውሪ፣ ወሪ እንላት ስቴው ልዒርነኩን። ወእንተ ተሴክ እንላ ጋባ ክሮግራ፣ ንሰነት ግይን ተካየድነ ኩለን ዒድሊ። እመ ዐየዲን ኢነጅልውነ ኩልኸ ፋጅኸ አከንገ ፋጅኸ በኪጠ ኸኒ፣ ፋዘገ በኪት ልግባእ ኢነ ናው ጅልወነ ኩነ። ዒድ አከንገ ኮድ ዒድ መብሩክ፣ ምነ ዶለ እተ ሖላ ኢነ ይን ጅልውነ ኩን እሎ። እና ንሰከ ምስሊ ስኸ ንሂ ስፈርኒ መንደርትነ ኩን ኢነ ግናይዲ ነበርድን ካሕራስክ። ብዝያደናን እንፈርሕዳ ሆከዋናን እነ ጀኒቲን እኳር ነው። አዊን ግን እስላም አዊን ግን ክስታነ የርፈረገ ሎም ና ካብስ ትግነ ዳኸን ና ልቅወት ዳኸን ወለ ልቅወት አናይ ሹሽ ሐሳስ ልዴረ ይርግናይ ግን የምኩን ዋልታ መሪሪ ገየቲ ትግሬ ትግርኛ ብሌን ንርምራ ሰነ ንርጀረብ ረኽስ ጋበቲ ውረድ እንከባቢረ ግን ጨለዋ ሆከ ንሰነት ግን መንደርተና መነባብረይና ሁኒስ ተከው። ጠየት ናይ እለን አብያት እለን መረ ግሩም ዐላ ወግል ለህለ ብዲቡ ወግል ለህሌት ከማን እንሻአላህ። እለን አብያት እለን ክልኢተን ምስል ትለሰረተያ ወምስል ዲብ ልሸቀያ ጠብዓን እሊ ሸዐብ ኩሉ ምስል እብ ሒለቱ፣ እብ አድጉ፣ እብ ገመሉ፣ ገሌ ሸምሸም እት ለመጽእ፣ ገሌ እበን ዲብ ሰብር፣ ገሌ ብነ ዲብ በኔ፣ ኖሱ ክምሰል ሸቀየን እግል እሽረሕ ፈተ በህለት ቱ። ክልኤ ዮም ቤት ክስታን ሸቀ ምን ገብእ፣ ክልኤ ዮም ጃምዕ ሸቄ፣ ወእብሊ ሰበብ እሊ ለጃምዕ ወላ ቤት ክስታን ቅባል ቅባል ምስል እግል ልደሐራ ቀድረያ በህለት ቱ። ምስግድ ጀፈር ከኒሰት ምስል ሰብኡ ለልዐብዶ እብ ሕበር እንደ ዋፈቀው ለበኑ እትለ እዲነ እምበል ዲብ ኤረትርያ ስሙዕ ኢኮን። እሊ ኩሉ ህዬ እብ ፈድል እለ ውሕደት እለ ገብእ ለዐለ አከይ መዋዲት አቃልዐ። ክምሰልሁቱ ሐቲ ፍንቱይ የለቡኒ። እሊ ፋዚገ ልግበእ፣ ናይ መሳቅል ልግበእ፣ ናይ እስክ ናይ ማርያም ልግበእ፣ ዒድ ልግበእ፣ እይ ሓጃት ፍንቲት ለቡን እለ በስ ምስል ሌጠ ትተልሄት ነበር። ይህ ማለት ታዚተና ነጂ በዓሊኑ ጅሉኖ ሰነና ቆልዒነው መርሐበ መናቢት፣ ኢነ ግላነ ለገድኒ፣ ኢነ በህረ ዳበርኒ፣ ኢነ ሽኩሽተኻም ሓርስኒ፣ ኢነ ሰደሳኽ ወረሀይኒ፣ ኢነ እንሸውሳኽ ወእንክስትኒ፣ እሜት እመ ድሚስኝነት ቀልፍ ፋርሕዲ ወረነ ፋይሕዲ ትልፍድኝነት ኢነኩን። እሊ ትልህያ አወል ለዒድ እንወደ ደሌነ፣ አወል ኩሉ ምስል ምስል እንለፍፍ እንውዕል፣ ወሐር ምሰ ክምሰል ገብአ፣ ብዝያደ ለናእሽ ብዙሕ እተ መና እብ ምንዋይ ምን ገብእ፣ እብ ዕዶታት ምን ክትገብእ፣ እታ ለልትዓየዶ ለዐለው ብዙሕ እሊ ወድዮምኒ፣ ኢለተምዎኒ። ከወሰክ ምሴ እት ሐተ አካን ክምሰለ ዮመተት ለአካን ጉስያም ለህሌና፣ እት ሐተ አካን ንግመ ወላትና ሕጻናት ሐተ ቤት እንገብእ፣ ሻሂነ እንወዴ፣ ነብራነ እንወዴ ምስል። ወብላ ለፈርሐትና እለ ነተምም፣ ወሐቆመ ትልህያ እብሎ፣ እዛ ነርትርየ ብዞሕ መቶ እሊ ወድዮኒ፣ እተ ትልህያ እንገይስ ንትልሄ ንትመዬ፣ ወካልእ ምዕል ወሳልስ ምዕል ክምሰል አስክ ሳምን ጸኔሕ። ወእብሊ ሀለዮት ኤማንና እት ክታብ እት ኢኮን፣ እብ ሰይፍ ወእብ ዕንታት ክም አቃምጮ ለትከበትናሁ ኢኮን። ሀለዮትና እት ሕሽመት አድሕድ ቱ። ሕጉዝና ምስል ዶል ነአረቴ፣ ድቡርና ምስል ዶል እንረሽድ፣ ሕሙምና ምስል ዶል ነአዕድድ፣ ማይትና ምስል ዶል እንቀብር፣ ምስል ዶል እንበሌዕ፣ ሀለዮትና ለጋብህ መታክል ክምሰል ኢሀላ አኪድ ቱ። ማለ ዐልና፣ ዮምመ ህሌነ ወፈጅርመ እምበል ሸክ ለኢትትነቀል ታክያት ውሕደትና እንዴ ወተድና፣ ዒን ሰላም ወመስኩበት ክምሰል ሕነ እንዴ ደረግና ለእምብለ አማን ተ። ኩሉ ለውርደ ዔላ ሰላም ክም ሕነ ሸክ ይሀላ። ወዲብ በረ ለህለው ሐውነ ልግቦ፣ ዐድነ ልግቦ፣ ዓመተን ኤረትርየ በህለት ቱ፣ አሰናይ ዲብ እለ ዒድ አብጽሐነ ጊበእ ልፈቴ። ወካልእተን፣ ሐውነ ውላድነ እግል ኩሎም ብዝያዳ፣ ወለቼ ሰሚረ ዲብ ተሰነይ ህሌት፣ ዒድ መብሩክ ጊበእ ለቀድር። እዜ ዲብ እለ ሓበርከ ገሌ እንዴ ኢገብእ፣ ወለቼ ሰሚረ አነ ብሌናይ አነ፣ ምን ብሌን ህዬ ክስቴናይ አነ። ወለቼ ተ ሰሚረ። ሰሚረ ህዬ እተ ታሪክመ እግል ትእተ ለሐዜኮ እቡ እስሌማይት ተ። አነ ክስቴናይ ወህተ እስሌማይት። ሹፍ። እቡ ተ እዜ አነ ዒድ መብሩክ እብለ ለህሌኮ፣ እትሊ ሸህር ለሐልፋ 30 ዮም ሴመት ወዒዳ ዓየደት ወእንዴ ደወረት ይባ መብሩክ ትብለነ ዐለ እግለ ዒድ። ወለቼ ተ። እግላ እግል መዓየዲን ጊበላ፣ አሰናይ ዲብ እሊ አብጽሔኪ ምስል አጀኒትኪ ወምስል ዕያልኪ ጊበላ። ወካልእተን ምን አሻመ ህሌት ወለቼ የውሀና ትባል አስመራ ዲብ በለዘ ትትረከብ ሚኒስትሪ ትምህርቲ፣ እግል እላመ የውሀና ከም ስመ የውሀና እብላ። ወሳልስተን እናቴ ሰምሃር ትበህል እንዳ ገርጊስ ድቡብ ህሌት፣ እግላመ መዓየዲን ዒድ መብሩክ ልግበእ እግልና እብላ፣ ምነ ደያና ሰበት ገብአት በህለት ቱ። ባረከላ ፊክ። አወል ያ ረቢ ዒድ መባረክ ልግበእ እግል ኩሉ ሸዐብ ኤረትርያ። ህቱ መጽእ ኢልሕደግ ወሕነ ጸንሕ እብ ሰላም ወእብ ደሐን። ከልእከት ለአመሐላልፍ እሎም ያ ረቢ ውላጄ ኩሎም እት ረዪም ወእት ቅሩብ ለህለው ዒድ በኪት ወስዒድ ልግበእ እሎም ወሐውዬ ወሐዋቼ ወኩሎም ፈተቼ ወእንዴ አትሌኮ ኩሎም ምን ሕዱድ ዲብ ሕዱድ ያዕኒ እግል ክብረት ናይ ኤረትርያ ምክልካል፣ ሐይል በሐር ልግባእ፣ ሐይል አየር ልግባእ፣ ሐይል ምድር ልግባእ፣ ዒድ በኪት ወስዒድ ያዕኒ ልግባእክም እብሎም። መርሐባ።